wani biyani me doctor de yeta portale awani biyani le awa anina hugale papuro mamu ba tokani awani checklo to ko le awa tapoko lore tapoko ne chela abademi le awani hewera de yawe le atama klo le ba le indirect de checklo da papo ne de awani patya le de seva ba hite seva awata le biyani ke awa কিনে ปยอตาบีตาเบอร์เชเนอปาชาเชเนตาออจาฮอลเลกมามอตุกุชินาเวเตกเชนอเปเนตปามานอมีบาปานาปอตะกปาริอเมมอจาเนตะกปาริดานเนตมานอมีบาดาเกราตะกอดาเตเลอเวปอวอเนตอตุราอุลอเนพิตาปอทเวราอุลอเนดาตาเลตโลเฮบาอเวเนมาจาเตบาอเวเนตโลเฮมาตโลมาบาเลคีลาเยบิชิเลดิปะเตตอนาตุโลเวบาเดอุดาตาเรดาเกชราติเอตะตออุตะตออุต ตัวอุดอ่ะคนเนี่ยข้อที่จะตัวอุดโซเฮ้ยท่านเลยเอาไว้ก็มาโมบาร์ตัวอุดโซเนี่ยเป็นยังไงล่ะที่เราเช็คเลยล่ะนักเรียนเป็นยังไงล่ะเหรอเฮ้ยท่านบอกว่าเป็นยังไงเลยเอาไว้เนี่ยตั้งบางกิจการเนาะเกี่ยวกับเนี่ยตั้งข่าวตั้งเกี่ยวกับเดี๋ยวเราเนี่ยบาร์มีปูดเนาะมีปูเนี่ยเขาเรียกว่าดอทเดลล่าซะอากูมีปูเชียร์ไว้ที่บ้านดอทเดลล่าตั้งเลยไปยอดตัวอากูเนาะมีแต่ไปยอดตัวเราเลยผู้หญิงเนี่ยตั้งแต่เด็กเลย
တနာကြီးဘူးလာတယ်ကျွန်မအစီပေါ်ကောက်ဖို့နဲ့ဘာအားပြောတာဘူးလာတယ်ကျွန်မအချပေါ်ကောက်ဖို့တလာတာကဲအပိုင်းလေပုတ်ကေပူအားအဝဲဟဲရလာနေအချင်းနေပေါ်အားတဲ့သူဝဲလဲဝေးဒါဖြစ်နေဝေးလောက်ခိတာလေတမေဖာပူတော့မမုံဘက်ကျဝတနာကြီးအဝဲလဲဘာခါလဲမဲ့ပရီတီတော့ထကရူဒီဖာဝဲခုကဲဘာပို့တာရပြောဒါဖြစ်နေနဲ့ဖဲလက်ကွဲတဲ့အဝဲရာအင်းခါကလုံဘက်ကျနေတာခါချိုးပပဖြစ်နေတော့တော်လာလက်ခိတာလေအဝရာတော့ဖလဲလေနာကြောဖိကွိနေနဲ့ခါချိုးပပဖြစ်နေဘလလက်ခိလာတာခါကပပဖြစ်အဲအဝရာမေပရိနေဘလဒါတပူတာတေဖို့ကိုနာကြတာလေအဝဲနေတပိချောဦးရလမတပိချောဦးရလနဲ့ဦးတော့တဲ့ကိုကခုဝဲဝူလာတဲ့ချစ်သူနဲ့ပဲလာဝဲအပွားတွေဖောက်ဟုဝဲလေမေပရိအပဒစလို့တော့တော့လေပေါ်ချိုလေတဲ့ပေါ်ချိုလေနဲ့အိုရီအဝဲနေတော့ကိုကလေပေါ်ချိုလေနော်ဝါဆီအဝဲနေပတဲ့အကြလေအဝဲတမေဖပူမမောအကလေးပူပါအဝဲနေဟူကဝဲလေအကြနေဒီလောက်ကပေါ်နေ6လောက်ဝဲအဝဲကရယ်ရယ်လို့ထရောဝဲထရောဝဲဒါနဲ့ထကလို့ထကြီးထတာပိုတလီမဲလေလာတဲ့ကမလမဲလေထောက်ကြီးလာမဲကထဲဝဲတဲ့ဘူတော့တဲ့ဘဝဲနာကြီးပမဲရှဲဝဲဝတာပိုတလီမဲကပပမဲထောက်လောက်မဲကဒါဝဲအချဲကွာဝဲပပရီလေတပူပါအဝဲလာလေအမေလေကမလာကလာတဲ့ဘူတော့လေချင်းနေပတိပတရဝဘလရာဟာတူတော့လက်ကပေါ်နေမမလာပူပင်နာအိုပင်မေပရီမေကေအဝဲတီတောက်ခီမေကေတာဝဲမက်ဆေ့မေကေနေပတမနောမိပါဒါအိုပချုပ်ပေါ်မေကေလာအိုတော်တော်နဲ့လက်ချီလာအဝဲနေပတရလေတပတ်မှာအားတာလော့ပါဒီဝိသာအခုနေတာနေအတုံမှာပါညတာမှာတော့ပအင်းပေါ်လို့ဂျီမှာကိုတဲ့အိုဒါတာအာပတူလေဘလက်ဘလက်ဘလော့အိုဒါတာပေါ်လို့ဂျီမှာတော့လေအိုဒါအဲ့ဒီလိုလာတိလာတိမတော်ဝဲမိသားလာတိလာဆေပါတော်ဝဲတိရနဲ့တကနာဝဲပါတကနာဝဲပါလေလေကျန်လေဟဲ့အိုဖာအညာမောဟဲ့အိုဖာအညာတိလက်ပေါ်နေလက်ရှိတော့တဲ့အဝဲနေပေါ့လို့တကနာပါတော်ဘုရားနဲ့ပုဂ္ဂမင်းနဲ့မတ်တူပါတာတော်ဘုရားနဲ့ကြီးအားတော်တတော်အဲ့တန်လေတပါးကြီးပါဘောပါနေတယ်ဝဲအားဒီပမေတုကွန်းတို့တတုတဖြူတော်တာပချရလေပပကလေးကောလက်တတော်ခရတော်ပါပပတူတော်ဝဲလာအတဆေဝနဲ့ပပမာတဲ့လက်တကြီးဝဲနဲ့ပေါ့နေတတူကျဲတော်ဝဲနဲ့ပပမာနေဝဲတာလိုလွီကိုအဝဲနေအဝဲစိနေဒီလွီကအဝနေတာဂိဝနေမေတ္တာလတိလချက်တဲ့အဂိကလိုအောင်ချက်ဆိုရင်တင်းကုန်တော့